ܒܫܝܢܐ ܒܚܘܡܐ ܚܕܬܐ ܫܡܘܥ̈ܐ ܪܚܝܡ̈ܐ، ܒܚܟܬܐ ܚܕܬܐ ܡܝ ܬܚܪܙܬܐ ܕܓܘܢܚ̈ܐ ܕܡܫܝܚܝ̈ܐ. ܒܚܟܬܐ ܕܐܕܝܘܡܐ ܟܕ ܡܠܠܝܢܐ ܥܠ ܨܝܦܬ ܕܝ ܒܥܠܕܒܒܘܬܐ ܕܐܢܫܘܬܐ ܘܐܝ ܣܘܥܪܘܬܐ ܕܐܓܢܛܝܘܣ ܠܘ ܚܣܝܐ ܕܣܘܪ̈ܝܝܐ. ܠܐ ܟܡܛܝܒ ܠܢ ܦܬܓܡܐ ܟܪܕܝܢܐ ܥܝܒ̈ܐ، ܠܫܢ ܗܘܝܢܐ ܫܠܝܐ ܥܠ ܥܝܒ̈ܐ ܕܒܥܠܕܒܒ̈ܐ ܐܢܫܝ̈ܐ. ܐܢ ܡܩܠܒ ܠܢ ܐܟܬܒ̈ܐ ܕܘ ܠܫܢܐ ܟܠܗ، ܘܡܦܩ ܠܢ ܐܠتصانيف ܟܠܗ، ܟܕ ܚܙܝܢܐ لقب ܐܘ كنية ܟܕܥܪ ܐܠܗ. ܘܒܬܪ ܟܬܘܪܝܢܐ ܐܘ ܦܘܩܕܢܢܐ ܠܣܬܪ ܡܢܢ. ܐܝ ܚܙܝܬܐ ܠܐ ܬܝܘܚ ܕܘ ܫܡܘܥܐ، ܚܙܐ ܠܢ ܐܝ ܒܝܫܘܬܬܐ ܒܥܝܢܬܢ ܘܟܠܝܢܐ، ܗܢ ܟܥܡܐ ܡܣܟܐ ܐܘ فساد ܘܗܪܓܐ ܐܫܦܝܠܐ ܕܕܘܓܠܐ ܘܐܘ نفاق. ܣܡܐ ܐܥܒܕ̈ܐ ܟܠܗ ܕܡܚܪܡܝ ܠܗ ܐܠܗܐ، ܥܒܝܪܝ ܟܕܝ ܒܘܡܐ ܥܠ ܦܪܚܬܐ ܒܘܩܢܬܐ ܘܡܕܐ ܐܦܪܚܬܐ. ܘܐܢ ܚܙܐ ܠܗ ܐܬܬܐ ܫܦܝܪܬܐ ܡܫܚܠܦܐ ܩܘܠܝܗ ܘܡܚܠܦܐ ܐܙܘܥܬܗ، ܗܘܠ ܡܛܢ ܕܡܝܕܝ ܟܠ ܡܕܐ ܡܢܐ. ܘܟܝܒܢ ܕܡܝܢܐ ܥܠ ܦܘܬܐ ܕاختصار، إنه ܚܫܘܒܐ ܐܡܫܝܚܝܐ ܐܕܠ ܡܢܥܠܐ ܘܡܬܣܪܦܐ ܐܦܐ ܟܕ ܐܒܝܥܝ. ܐܠܐ ܐܡܫܝܚܝܐ ܫܦܝܥܐ ܥܠ ܐܘ ܡܕܢܐ ܟܠܗ ܘܗܘܠ ܠܗ ܣܒܪܐ ܘܡܕܚܠ ܠܗ ܒܘ ܐܕܡܬܐ ܟܕ ܚܘܒܐ ܒܬܘܕܝܬܬܗ. ܟܕ ܡܪ ܠܗ ܚܕ، ܡܪ ܠܝ ܟܡܚܣܐ ܠܘܟ ܐܠܗܐ، ܗܢܐ دليلܝܐ ܐܘ ܟܡܨܪܚܢܐ ܐܘ ܒܪܗܢܝܐ ܒܘ ܡܕܐ ܕܬܟܪ ܠܢ. ܐܪܐ ܟܦܐ ܡܒܪܢ ܐܘ ܘܗܕܬܐ ܡܘ ܡܕܐ ܕܡܪ ܠܢ، ܟܦܐ ܡܦܩܝ ܐܘ ܡܕܐ ܕܣܡܐ ܡܘ ܥܠܡܐ ܕܘ ܟܡܘܢ ܠܘ ܥܠܡܐ ܢܦܘܩܐ، ܗܘܠ ܕܟܠܝ ܐܥܠܐ ܐܘ قاضي ܐܘ ܐܘ ܕܝܢܐ ܘܐܘ ܕܝܘܢܐ ܘܐܘ ܛܒܐ، ܟܕ ذاكر ܟܠܗ ܒܘ ܡܕܐ ܕܡܪ ܠܗ أبو الفداء ܥܠ ܐܘ ܢܒܝܐ ܨܠܥܡ، ܐܝ ܢܩܠܐ ܕܟܝܘܠܐ ܘܢܦܩ، ܗܘܠ ܝܬܒ ܥܠ ܐܘ منبر ܘܡܘܕܐ ܠܗ ܐܠܗܐ، ܒܬܪ ܡܪ ܠܗ: ܐܘܗ ܝܐ ܥܡܐ ܡܢ ܓܠܕ ܠܗ ܐܠܝ ܚܨܐ، ܦܗܢܐ ܚܨܝܐ، ܬܪܬܐ ܠܓܒܝ، ܘܡܢ ܡܣܥܪ ܠܗ ܠܝ ܬܪܬܐ ܠܓܒܝ، ܘܡܢ ܡܕ ܠܗ ܡܢܝ ܙܘܙ̈ܐ، ܗܢܝ ܐܙܘܙ̈ܐ ܕܝܢܐ ܬܪܬܐ ܡܕܗ. ܫܦܥ ܐܘ ܝܪܚܐ ܕܐܝܘܪ ܥܠ ܐܘ ܡܕܐ ܕܘܨܦ ܠܢ ܘܐܓܢܛܝܘܣ ܒقلق ܘܡܟܪܟܒܐ ܘܟܬܠܗ هم وغم ܘܟܦܠܓܝ ܠܗ ܐܪܢ ܝܕܗ. ܒܘ ܨܦܪܐ ܕܝܘܡܐ ܕܬܠܬܐ ܒܘ ܫܘܪܝܐ ܕܘ ܝܪܚܐ ܕܚܙܝܪܢ ܐܙܐ ܠܝ ܥܕܬܐ ܕܣܘܪ̈ܝܝܐ ܠܫܢ ܣܘܥܪ ܐܘ ܚܒܪܐ ܕܓܒܪܐܝܠ ܬܒܘܢܝ. ܩܪܐ ܠܗ ܠܐܒܗܬܐ ܕܘܡܢܟܝ̈ܐ ܕܟܬܘܐ ܝܢܐ ܬܡܐ، ܘܡܚܟܐ ܠܗ ܐܠܗ ܐܘ ܡܕܐ ܕܟܝܬܒ ܠܗ ܒܗ، ܘܒܬܪ ܡܕ ܡܬܡ ܠܗ، ܦܪܣ ܠܗ ܥܠ ܓܒܪܐܝܠ ܐܘ ܠܝܘܬܐ ܡܢ ܓܕ ܦܐܫ ܒܚܝܐ ܡܝ ܡܟܢܫܬܝ ܕܗ ܐܝ ܪܚܡܬܐ، ܒܬܪ ܦܪܣ ܠܗ ܐܝ ܐܓܪܬܝ ܕܗ ܐܝ ܚܪܝܬܐ، ܩܪܝܐ ܠܗ ܒܡܬܛܝܒܢܘܬܬܗ، ܒܬܪ ܛܘܝܐ ܠܗ ܘܡܫܕܪܐ ܠܗ ܠܘ ܚܒܪܝ ܕܗ ܘܟܐܡܪ: ܬܠܝ ܐܝ ܐܓܪܬܬܐ ܓܒܘܟ ܡܢܛܪ ܐܝ ܡܪܥܝܬܝ ܕܝ ܒܘ ܚܝܠܐ ܕܩܕܪܬ، ܗܕ ܐܘ ܡܦܘܕܢܐ ܒܒܘܠܝܘܬܝ ܕܗ ܡܒܬܪܝ، ܗܘܠ ܕܚܙܢ ܐܠܪܝܫܢܐ تدبير ܚܪܢܐ. ܥܠ إنه ܕܟܬܢܐ ܫܪܝܪܐ ܘܐܬܝ ܐܘ ܙܒܢܐ ܕܐܙܝ ܡܝ ܒܪܝܬܬܗ. ܛܪܐ ܠܗ ܐܘ ܚܣܝܐ ܓܒܪܐܝܠ ܘܬܠܬܐ ܐܒܗܬܐ ܡܫܓܥܝ ܠܗ ܥܠ ܐܘ ܡܕܢܐ. ܣܬܪ ܡܐ إنه ܐܘ ܚܒܪܐ ܗܫ ܠܐ ܡܠܟ ܠܗ ܡܪ ܠܗ ܐܠܗ: ܐܢܐ ܟܘܕܥܢܐ إنه ܓܕ ܡܫܠܛ ܐܥܠܝ ܘܥܠ ܐܝ ܡܪܥܝܬܝ ܕܝ ܐܝ ܝܕܥܬܐ ܒܘ ܬܫܢܝܩܐ ܘܡܘܬܐ. ܐܢܐ ܟܢܛܪܢܐ ܐܘ ܡܣܘܟܐ ܐܥܠܝ ܘܐܥܠܝܗ ܡܐ ܝܘܡܐ ܠܝܘܡܐ. ܘܐܬܝܢܐ ܐܕܝܘܡܐ ܠܫܢ ܡܘܕܥܢܢ ܟܘ ܡܨܠܝ ܘܠܫܢܝ، ܒܘܪܢ ܝܕܝ، ܗܬܐ ܐܝ ܢܩܠܐ ܚܪܝܬܐ ܝܐ ܓܕ ܚܙܝܢܢ ܟܘ. ܘܡܝ ܢܩܠܝܐ ܡܫܪܐ ܠܗ ܐܝ ܟܡܝܪܘܬܐ ܒܠܒܐ ܕܡܛܝܒܐ، ܘܢܚܝܬܝ ܐܕܡܥ̈ܐ ܡܐ ܥܝܢܘܬܝܗ. ܡܪ ܠܗ ܐܠܗ ܐܘ ܚܒܪܐ ܓܠܝܠܐ: ܛܪܐ ܠܗ ܠܢ ܐܠܗܐ ܠܫܢ ܚܙܝܢܐ ܐܘ ܝܘܡܢܐ، ܘܗܝܐ ܓܕ ܩܕܪ ܐܒܐ ܠܢ ܙܝܢܐ ܕܩܕܪܝܢܐ ܐܥܠܝܗ. ܘܒܬܪ ܡܘ ܡܕܢܐ ܟܠܗ، ܕܥܪ ܐܘ ܙܡܝܢܐ ܝܕܝܕܐ ܠܢܩܣܬܝ ܕܗ، ܘܛܪܐ ܠܗ ܒܠܒܐ ܕܘ ܚܣܝܐ ܘܐܒܗܬܐ ܕܘܟܪܢܐ ܒܣܝܡܐ ܘܫܦܝܪܐ ܟܡܥܝܕܝ ܐܒܗ، ܗܘܠ ܕܟܬܢܐ ܒܚܝܐ. ܒ3 ܚܙܝܪܢ ܒܘ ܥܐܕܐ ܕܘ ܓܫܡܐ ܗܓܡ ܠܗ ܥܠ ܡܪܝ ܕܝܢ ܡܡܕܘܚ ܘܪܝܫܐ ܕܘ ܢܚܘܣ ܘܚܒܪ̈ܢܝܕܗ، ܐܠܝܒܪ ܘܗܪܘܢ ܐܠܪܝܫܢ̈ܐ ܕܘ ܢܟܕ ܘܝ ܒܝܫܘܬܐ، ܘܡܗܠܟܐ ܥܡ ܚܕܕܐ ܠܘ ܒܝܬܐ ܕܝ ܫܘܠܛܢܘܬܐ، ܟܚܫܒܝ ܐܢܘ ܠܟܣܠܩ ܒܐܝܕܬܝܗ ܘܬܢܦܝܕ ܕܦܩܕܢ̈ܐ ܕܘ ܘܠܝ. ܘܐܬܠ ܠܗ ܐܢܘ ܐܐ ܐܘܪܚܐ ܕܘ غدر ܘܝ ܢܟܝܠܘܬܐ ܡܛܝܒܝ ܘܬܪܥܐ ܕܝ ܒܝܫܘܬܐ ܘفساد ܦܬܝܚܝ. ܘܡܬܦܩܐ ܐܢܘ ܚܠܡܝ ܒܝܟ ܘܡܨܪܦܢܐ ܕܠܝܬ ܗܘܐ ܒܘ ܐܬܪܐ ܘܡܕܐ ܘܡܝܕܢܐ ܐܦܬܐ ܠܫܢ ܣܝܡܝ ܘܡܝܕܐ ܕܟܒܥܝ. ܘܝ ܢܩܠܐ ܕܡܚܬܐ ܐܬܠܘ ܬܢܝ ܪܓܠܘܬܝܗ ܒܘ ܒܝܬܐ ܕܝ ܫܘܠܛܢܘܬܐ، ܥܕܡܐ ܕܡܫܕܪ ܐܠܗ ܐܘ ܘܪܩܐ ܕܘ تزوير، ܘܐܬܝ ܥܠܝܗ ܣܗܕܘܬܐ ܕتمويه ܒܘ ܫܕܪܬܗ. ܟܠ ܡܢ ܟܡܝܪܩܡܐ ܗܘܐ ܒܝ ܘܪܩܝܕܗ ܫܡܢ̈ܐ ܕܡܢ ܟܒܥ ܘܡܫܕܪ ܠܗ ܠܝ ܬܫܕܪܬܐ ܕܝ ܡܝܩܪܢܘܬܐ ܘܦܪܣ ܠܗ ܐܥܠܗ. ܒܬܪ ܡܫܕܪ ܠܗ ܐܝ ܬܫܕܪܬܐ ܕܐܠܫܘܐܘܡ، ܡܝܚܕܐ ܡܟܢܫܬܐ ܡܦܠܘܚܐ ܡܘ ܓܝܣܐ ܕܚܡܫܝ، ܘܗܓܡܐ ܥܠ ܥܕܬܐ ܕܐܪ̈ܡܢܝܐ ܘܡܛܝܒܐ ܡܝܚܕܐ ܘܚܣܝܐ ܐܓܢܛܝܘܣ ܘܐܒܐ ܒܘܠܘܣ ܣܢܝܘܪ ܘܟܬܘܒܐ ܕܘ ܪ̈ܙܢܝܕܗ ܠܘ ܒܝܬܐ ܕܝ ܫܘܠܛܢܘܬܐ. ܒܬܪ ܡܫܕܪܗ ܒܥܝܢܝ ܫܥܬܐ ܡܟܢܫܬܐ ܡܦܠܘܚܐ ܒܘ ܐܬܪܐ، ܟܩܪܢ ܠܪܝܫܢ̈ܐ ܕܐܪ̈ܡܢܝܐ ܠܘ ܚܓܢܐ ܘܒܝܫܐ. ܡܣܟܐ ܒܝ ܫܥܬܝܐ ܐܝ ܒܝܫܬܐ ܥܠ 27 ܓܒܪ̈ܐ ܘܡܢܗ ܢܥܘܡ ܘܓܘܪܓܝܣ ܓܢܢܓܝ ܘܐܣܟܢܕܪ ܐܕܡ ܘܐܙܥܘܪܝܕܗ ܫܦܝܩ ܘܓܣܛܐ ܘܐܢܛܘܢ ܟܣܒܐ ܘܐܣܟܢܕܪ ܘܦܬܚ ܐܠܗ ܓܢܕܝܪ ܘܓܒܪܐܝܠ ܥܝܢ ܡܠܟ ܘܦܪܢܣܝܣ ܕܩܡܩ ܘܐܘܐ ܒܪܝܕܗ ܝܘܣܦ ܘܣܥܝܕ ܘܥܫܐ ܘܚܢܐ ܡܚܘܠܝ ܘܐܘܐ ܚܘܢܝܕܗ ܡܢܨܘܪ ܘܐܘ ܕܘܕܝܕܗ ܒܘܓܘܣ ܘܝܘܣܦ ܬܪܙܝ ܘܥܒܕ ܐܠܡܣܝܚ ܐܕܡ ܘܐܘ ܢܒܓܝܕܗ ܐܕܡ ܘܣܠܝܡ ܥܒܪܢܝ. ܗܘܝ ܩܠܩ ܘܙܘܥܬܐ ܒܠܒܐ ܕܡܫܝܚܝ̈ܐ ܟܠܗ ܘܡܫܪܠܗ ܟܚܫܒܝ 1000 ܚܫܒ̈ܐ ܘܟܡܦܫܩܝ ܥܠ ܥܠܬܐ ܘܐܡܝ ܗܘܐ ܐܢ ܚܝܠܐ ܠܝܩܪܘܬܬܗ ܐܢܘ ܣܦܪܐ ܟܕ ܢܦܩܝ ܒܬܪ ܡܕ ܡܠܠܝ ܐܥܡܝܗ. ܒܘ ܫܦܪܐ ܕܝܘܡܐ ܕܥܪܘܒܬܐ 4 ܚܙܝܪܢ، ܦܪܝܣܝ ܐܦܠܘܚܐ ܒܡܕܝܢܬܐ ܐܡܪܗ ܠܘ ܩܪܘܝܐ ܕܩܘܪܐ ܐܢܘ ܡܢ ܟܕ ܢܦܩ ܠܪܘܠ ܟܕ ܡܩܛܠ. ܘܝ ܢܩܠܐ ܕܢܦܝܩܐ ܐܝ ܫܡܫܐ ܦܪܝܣܝ ܐܦܠܘܚܐ ܘܐܘ ܓܝܣܐ ܕܚܡܫܝ ܚܕܬܐ، ܚܕܐ ܩܡܨܐ ܒܫܘܬܘܬܐ ܕܡܫܝܚܝ̈ܐ ܘܒܫܘܩܢ̈ܐ ܘܡܫܪܠܗ ܡܣܟܝ ܡܢ ܚܙܢ ܡܝ ܥܬܝܪ̈ܐ ܘܪ̈ܝܫܢܐ ܡܝ ܡܪܥܝܬܐ ܡܫܝܚܝܬܐ. ܕܠܐ ܦܪܫܢܐ ܗܘܠ ܕܡܨܝ ܐܘ ܡܢܝܢܬܗ ܠ262 ܓܒܪ̈ܐ. ܡܚܬܐ ܡܟܢܫܬܐ ܒܚܒܫܝܐ ܘܙܝܕ ܥܠ ܐܘ ܡܝܕܢܐ ܐܘ لوم ܘܐܘ نفاق، ܐܢܘ ܣܟܪܗ ܐܬܪܥܐ ܘܫܒܘܟܐ ܟܠܗ، ܗܘܠ ܐܒܝܥܝ ܐܡܫܝܚܝ̈ܐ ܡܦܬܨܝ. ܓܝܬ ܥܠ ܠܒܐ ܕܘ ܣܒܐ ܝܘܣܦ ܓܪܒܩܐ ܠܝ ܣܓܝܘܬܐ ܕܓܫܡܐ، ܩܪܐ ܠܗ ܐܘ ܘܒܪܐ ܐܒܪܗܝܡ ܐܘ ܢܛܘܪܐ ܕܘ ܬܪܥܐ، ܘܗܘܠܐ ܠܗ 60 ܩܪ̈ܫܐ، ܗܘܠ ܕܗܘܠܐ ܠܗ ܦܣܣܐ ܕܐܙܠ ܨܝܕ ܡܘ ܬܪܥܐ. ܘܡܣܟܐ ܒܬܪ ܡܝ ܦܠܓܐ ܕܝܘܡܐ 12 ܟܗܢ̈ܐ ܐܪ̈ܡܢܝܐ، ܘܗܓܡܐ ܥܠ ܐܘ ܒܝܬܐ ܕܘ ܚܘܪܝܐ ܪܦܐܝܠ ܒܪܕܥܢܝ، ܘܡܒܠܗ ܒܒܝܫܘܬܐ ܠܘ ܒܝܬ ܕܝܢܐ، ܘܡܣܟܐ ܬܪܝ ܟܗܢ̈ܐ ܐܚܪ̈ܢܐ ܡܟܗܢ̈ܐ ܕܣܘܪ̈ܝܝܐ ܩܬܘܠܝܩܝ̈ܐ. ܘܗܢܟ ܐܘ ܟܗܢܐ ܒܛܪܘܣ ܥܝܣܐ ܘܐܘ ܟܗܢܐ ܝܘܣܦ ܡܥܡܪ ܒܫܝ، ܡܟܡܠܗ ܐܦܠܘܚܐ ܥܒܕܬܗ ܝܘܡܐ ܕܫܒܬܐ، ܘܡܟܢܫܐ ܚܝܕܪ ܡܬܝ ܦܪܨܘܦܐ ܒܘ ܒܝܬܐ ܕܕܝܪ̈ܝܬܐ ܦܪܢܫܝ̈ܐ ܘܡܒܠܢܗ ܬܪܝ ܬܪܝ ܠܘ ܚܒܫܝܐ ܘܡܚܠܩܢܗ ܥܠ ܚܕܕܐ. ܘܒܥܝܢܝ ܝܘܡܐ ܗܓܡܐ ܥܠ ܥܕܬܐ ܕܓܒܘܫܝ̈ܐ ܘܚܙܠܗ ܟܪܟܐ ܟܝܬܐܒܐ ܫܡܢ̈ܐ ܕܡܫܬܘܬܦܐ ܒܝ ܐܘܚܘܬܐ ܕܡܪܝ ܦܪܢܣܝܣ، ܘܕܟܬܒܐ ܐܘ ܡܢܘܥܝܕܗ ܐܘܚܘܬܐ ܕܡܪܝ ܦܪܢܣܝܣ، ܘܦܗܝܡܝ ܒܦܪܢܣܝܣ ܦܪܢܣܐ، ܘܚܫܝܒܠܗ ܡܟܢܫܬܐ ܦܪܢܫܝܬܐ. ܡܩܐ ܟܫܝܪܐ ܢܐ ܐܠܐ ܡܩܐ ܒܝܫܐ ܝܠܗ ܒܝܗ. ܡܫܠܛܐ ܥܠ ܐܘ ܪܝܫܢܝܕܗ ܐܘ ܐܒܐ ܠܝܘܢܪܕ ܢܒܝܠ ܘܐܡܪܗ ܠܗ: ܗܕ ܐܘ ܐܝܡܡ ܕܝ ܡܟܢܫܬܐ ܦܪܢܫܝܬܐ ܗܪܟܐ ܩܡ ܒܣܪܗܒܐ ܘܢܩܦܠܢ. ܩܐܡ ܡܝ ܫܘܥܬܝܕܗ ܘܢܩܝܦܝܠܗ، ܐܠܐ ܪܦܥܐ ܐܘ ܐܒܪܐ ܕܘ ܣܒܐ ܐܦܢܕܝ ܘܣܬܪܡܢܗ، ܚܒܫܗ ܘܡܫܕܪܗ ܠܡܡܕܘܚ ܘܚܒܪ̈ܘܢܝܕܗ ܐܢ ܐܘ ܨܝܕ ܡܓܒܘܫܘܝܐ ܘܣܘܪܝܘܝܐ ܩܬܘܠܝܩܘܝܐ، ܐܘ ܚܘܬܘ ܟܡܫܡܗܝܠܗ ܐܘ ܚܘܬܘ ܕܘ ܐܕܡܘ ܐܝ ܓܝܝܕܐ ܘܒܪܒܘܙܘ ܕܘ ܐܕܡܘ ܕܡܫܠܡܘܢ̈ܐ. ܗܘܠܗ ܦܩܕܢܘ ܐܝ ܣܥܬܘ ܕܘ تحقيق ܒܘ تفتيش ܐܥܠܗ ܘܡܣܘܟܘ ܐܥܠܝܗ ܘܡܫܪܠܗ ܐܦ ܦܠܘܚ̈ܐ ܒܬܫܡܫܬܬ̈ܐ. ܒܘ ܨܦܪܐ ܕܝܘܡܐ ܕܬܪܝ ܐܬܝ ܡܟܢܫܬܘ ܡܦܠܘܚ̈ܐ ܠܬܠ ܐܪܡܢ، ܠܫܢ ܡܣܟܝ ܐܪ ܪܝܫܘܢܬܗ، ܠܫܢ ܡܫܝܠܠܗ ܥܠ ܡܛܒܛܐ ܕܘ ܫܝܬܘ، ܕܡܪܠܗ ܐܢ ܐܘ ܣܪܟܝܣ ܡܛܝܠܗ ܠܥܕܬܘ ܕܐܪܡܢܘܝܐ ܒܡܪܕܝܢ 25 ܙܝܢ̈ܐ ܘܚܡܫܐ ܒܘܡܒܝܬ. ܘܕܥܝܪܝ ܐܦ ܦܠܘܚ̈ܐ ܠܘ ܐܬܪܘ ܒܘ ܐܝܡܡܘ ܘܟܝܬ ܥܡܝܗ ܐܘ ܟܗܢܘ ܐܢܛܘܢ ܐܚܡܪܢܝ ܘܡܟܢܫܬܘ ܡܪܝܫܘܢ̈ܐ. ܐܝ ܢܩܠܐ ܕܡܛܢ ܠܓܘܪܘ ܕܝܫܘܩܘ ܕܘ ܕܗܒܘ ܘܗܝܐ ܟܐܣ ܐܘܪܚܘ ܒܘ ܐܬܪܘ، ܗܘܐ ܦܩܕܢܘ ܠܘ ܟܗܢܘ ܕܡܗܠܟ ܥܠ ܒܪܟܘܬܗ ܘܡܦܫܛ ܕܪܘܥܢܗ ܘܡܗܠܟ ܗܘܟܐ ܘܗܝܐ ܣܓܝܕܘ. ܘܗܢ ܟܓܘܚܟܝ ܘܡܨܥܪܝ ܐܝܒܗ. ܫܘܡܘ ܥܝܕܢ ܗܢܘ ܗܘܐ ܟܠܡܝܕܐ ܥܠ الصفات ܕܒܥܠܬ ܒܒܘܬܘ ܕܐܢܘܫܘܬܘ ܘܐܝ ܣܘܥܪܘܬܘ ܕܐܓܢܛܝܘܣ ܠܘ ܚܣܝܘ ܕܣܘܪܝܘܝܐ. ܠܫܢ ܕܥܝܢܐ ܙܝܕܐ ܥܠ ܡܣܘܟܘ ܕܚܣܝܘ ܘܟܘܗܢ̈ܐ ܘܪܝܫܘܢ̈ܐ ܘܬܫܢܝܩܬ̈ܐ ܘܒܘܠܘܣ ܫܘܚܐ، ܢܛܪܘ ܠܢ ܒܚܘܟܬܐ ܚܕܬܐ ܡܝ ܬܚܪܙܬܘ ܕܓܘܢܚ̈ܐ ܕܡܫܝܚܘܝܐ، ܕܟܐ ܡܦܪܘܣܘ ܥܠ ܦܪܝܣܩܘܠܘ ܕܣܘܪܝܐ FM ܥܠ 95.5.